ສະຫວັດດີຄັບ ສະບາຍດີ ສະຫວັດດີ FC ຈາກປະເທດໄທ ແລ້ວກໍສະຫວັດດີ FC ຈາກປະເທດລາວນະຄັບ. ວັນນີ້ກໍມາພົບພໍ້ກັບບ່າວກີຕາຄົນເກົ່າຄົນເດີມຄັບທ່ານຜູ້ຊົມ. ວັນນີ້ບ່າວກີຕາກໍມີເລື່ອງລາວຂອງນັກຂ່າວລາວນະຄັບ ອອກມາວິພາກວິຈານນັກຂ່າວໄທນະທ່ານຜູ້ຊົມ, ຫາວ່ານັກຂ່າວໄທເນີ້ຍ ສ້າງຄວາມປັ່ນປ່ວນ ສ້າງຄວາມແຕກແຍກລະຫວ່າງໄທລາວນະຄັບ. ເລື່ອງລາວມັນກໍຄືເກີດຂຶ້ນມາລະຫວ່າງທະຫານລາວປະທະກອງກຳລັງໄມ່ຊາບຝ່າຍນະຄັບ ຕອນເມື່ອວັນທີ 3 ທີ 4 ພຶດສະພາຄົມທີ່ຜ່ານມານະຄັບທ່ານຜູ້ຊົມ. ຈຶ່ງທຳໃຫ້ນັກຂ່າວໄທຫຼາຍໆຊ່ອງນະຄັບ ອອກມາ พูดถึงเรื่องราวต่างๆ นะครับ ในการที่ทหารลาวกับกองกำลังไม่ทราบฝ่ายติดอาวุธนะครับ สู้กันนะครับ ทางช่อง YouTube ของไทยก็ได้ลงหลายช่องนะท่านผู้ชม ทางช่องข่าวลาวก็ไม่พอใจ บอกว่านักข่าวไทยนี้ไปใส่ร้ายสถานการณ์ในบ้านเมืองของลาวนะครับ แทรกแซงภายในของลาว นะท่านຜູ້ຊົມ ທຳໃຫ້ນັກຂ່າວລາວຊ່ອງນີ້ໄມ່ພໍໃຈນະຄັບ ນະ ແລ້ວກໍມາพูດถึงนักข่าวไทยนะครับ มาติดตามรับชมถึงเขาพูดว่ายังไงครับท่านຜູ້ຊົມ. ສະບາຍດີທ່ານຜູ້ຊົມທີ່ເຄົາລົບທຸກທ່ານ. ສຳລັບມື້ນີ້ ຂ້າພະເຈົ້າຈະເລົ່າ ຫຼືວ່າຍົກເອົາຫົວຂໍ້ທີ່ກຳລັງເປັນປະເດັນ ແລະກະເປັນທີ່ສົນໃຈຂອງສັງຄົມຢູ່ໃນເວລານີ້. ນັ້ນກໍຄືກໍລະນີທີ່ສຳນັກຂ່າວຂອງປະເທດເພື່ອນບ້ານທາງພາກຕາເວັນຕົກຂອງພວກເຮົາ ທັງມືອາຊີບ ແລະກະມືສະໝັກຫຼິ້ນ ຕ່າງກໍລຽງໜ້າກັນອອກມາວິເຄາະ ວິພາກວິຈານ ກ່ຽວກັບເຫດການທີ່ມັນເກີດຂຶ້ນໃນວັນທີ 3 ພຶດສະພາ ທີ່ຜາມົນ ເມືອງປາກທາ ແຂວງບໍ່ແກ້ວ ປະເທດລາວຂອງພວກເຮົາ ຢ່າງຮ້ອນເດັດເຜັດມັນ ຫຼືວ່າຢ່າງເມົາມັນປາກນັ້ນເອງທ່ານຜູ້ຊົມ. ແລະກໍການວິພາກວິຈານຂອງພວກເຂົາເຈົ້ານັ້ນ ກໍໄດ້ສ້າງຄວາມເສຍຫາຍໃຫ້ແກ່ປະເທດຊາດຂອງພວກເຮົາຢ່າງຫຼີກລ່ຽງບໍ່ໄດ້ທ່ານຜູ້ຊົມ, ໂດຍສະເພາະຢູ່ໃນເວທີສາກົນ ເຂົາຈະມອງໄດ້ວ່າປະເທດຂອງພວກເຮົານີ້ບໍ່ມີຄວາມສະຫງົບສຸກ ແລະມີສົງຄາມເກີດຂຶ້ນຢູ່ໃນປະເທດລາວຂອງພວກເຮົາ. ແລະສຳນັກຂ່າວເຫຼົ່ານີ້ກໍບໍ່ໄດ້ສົນໃຈ ຫຼືວ່າແຄຄວາມຮູ້ສຶກຂອງຄົນລາວ ຫຼືວ່າຜົນກະທົບທີ່ມັນອາດຈະເກີດຂຶ້ນກັບສອງປະເທດແຕ່ປະການໃດ. ອັນທີ່ຈິງແລ້ວ ຂ້າພະເຈົ້າກໍບໍ່ຢາກວິພາກວິຈານໃນເລື່ອງລັກສະນະແບບຊີ້ ຫຼືວ່າຫົວຂໍ້ແບບຊີ້ ເພາະມັນອາດຈະສົ່ງຜົນກະທົບຕໍ່ສາຍພົວພັນຂອງສອງປະເທດໄດ້. ດ້ານໜຶ່ງ ປະເທດລາວກັບປະເທດໄທນີ້ກໍໄດ້ເຄີຍເພິ່ງພາອາໄສເຊິ່ງກັນແລະກັນມາໂດຍຕະຫຼອດ ນັບຕັ້ງແຕ່ບັນພະບຸລຸດຈົນເຖິງປັດຈຸບັນ. ເພາະສະນັ້ນ ຂ້າພະເຈົ້າຈຶ່ງບໍ່ຢາກວິພາກວິຈານກໍລະນີນີ້ຫຼາຍ ເພາະມັນຈະສົ່ງຜົນກະທົບຕໍ່ສາຍພົວພັນນັ້ນເອງທ່ານຜູ້ຊົມ. ເຊິ່ງຂ້າພະເຈົ້າປະເມີນແລ້ວວ່າຜົນດີມີຫຼາຍກວ່າຜົນເສຍຢ່າງແນ່ນອນທ່ານຜູ້ຊົມ ແລະແຕ່ລະປະເທດກໍມີທັງຄົນດີ ແລະຄົນບໍ່ດີປະສົມປົນເປກັນໄປ ບໍ່ເວັ້ນແມ້ແຕ່ປະເທດໄທ ປະເທດລາວຂອງພວກເຮົາກໍເຊັ່ນດຽວກັນທ່ານຜູ້ຊົມ. ສະນັ້ນ ຖ້າເປັນໄປໄດ້ ຂ້າພະເຈົ້າຄິດວ່າ ພວກເຮົາຕ່າງຝ່າຍຕ່າງຢູ່ຈະດີກວ່າ, ບໍ່ຄວນແຊກແຊງກິດຈະການພາຍໃນເຊິ່ງກັນແລະກັນ ແມ່ນຈະເປັນເລື່ອງທີ່ດີທີ່ສຸດທ່ານຜູ້ຊົມ. ແລະສຳລັບວິດີໂອນີ້ ຂ້າພະເຈົ້າຂໍກ່າວເຖິງ ຫຼືວ່າປະນາມການກະທຳ ຫຼືວ່າການອອກຂ່າວຂອງສຳນັກຂ່າວຕ່າງໆ ທີ່ບໍ່ເປັນມືອາຊີບ ທີ່ໄດ້ມີການໃສ່ຮ້າຍປ້າຍສີ ບິດເບືອນຄວາມຈິງທີ່ມັນເກີດຂຶ້ນນັ້ນ. ບໍ່ວ່າຈະເປັນສຳນັກຂ່າວ ຫຼືວ່າບຸກຄົນໃດກໍຕາມ ທີ່ພະຍາຍາມບິດເບືອນຄວາມຈິງ ເຮັດໃຫ້ສັງຄົມສັບສົນແຕກແຍກ ແລະມີການປັ່ນປ່ວນ, ຂ້າພະເຈົ້າຂໍປະນາມກຸ່ມຄົນກຸ່ມນັ້ນທ່ານຜູ້ຊົມ. ອັນນີ້ບໍ່ໄດ້ຕີລວດກວດພຽງເນາະທ່ານຜູ້ຊົມເນາະ. ເຄີຍຢ້ຳສະເໝີວ່າໃນສັງຄົມໜຶ່ງໆນີ້ ມີທັງຄົນດີ ແລະກໍຄົນບໍ່ດີປະສົມປົນເປກັນໄປ. ສຳນັກຂ່າວເອງກໍເຊັ່ນດຽວກັນ, ມີທັງສຳນັກຂ່າວທີ່ມີຈັນຍາບັນ ແລະກໍສຳນັກຂ່າວທີ່ບໍ່ມີຈັນຍາບັນ. ແລະຂ້າພະເຈົ້າເອງກໍບໍ່ໄດ້ຕີລວດກວດພຽງສຳນັກຂ່າວ, ນັກວິຊາການ, ຢູທູບເບີຂອງໄທບໍ່ດີທັງໝົດທ່ານຜູ້ຊົມ. ຂ້າພະເຈົ້າພຽງເວົ້າສະເພາະກຸ່ມຄົນທີ່ມັນເປັນປໍລະປັກ ຫຼືວ່າອອກຂ່າວໃນແງ່ລົບ ຫຼືວ່າບິດເບືອນຄວາມຈິງເທົ່ານັ້ນເອງ. ສຳນັກຂ່າວພວກນີ້ພະຍາຍາມບິດເບືອນຂໍ້ມູນ ແລະກໍກ່າວຫາປະເທດອື່ນ ໂດຍປາສະຈາກເຫດຜົນ ແລະກໍປາສະຈາກຫຼັກຖານ. ໂດຍພວກເຂົາໄດ້ກ່າວຫາເຫດການທີ່ມັນເກີດຂຶ້ນຢູ່ທີ່ຜາມົນ ເມືອງປາກທາ ແຂວງບໍ່ແກ້ວນັ້ນ ເປັນການປະທະກັນລະຫວ່າງທະຫານລາວກັບກຸ່ມຕໍ່ຕ້ານລັດຖະບານ. ບາງຂ່າວກໍບອກວ່າຂັດແຍ່ງຜົນປະໂຫຍດກັນ, ມີການຫັກຫຼັງກັນລະຫວ່າງທະຫານລາວກັບຫວາແດງ ໃນກໍລະນີທີ່ມີການຄ້າຂາຍສິ່ງຂອງຜິດກົດໝາຍ. ຫຼັງຈາກນັ້ນ ຫວາແດງກໍກັບມາແກ້ແຄ້ນທະຫານລາວປະມານນັ້ນ. ບາງສຳນັກຂ່າວກໍບອກວ່າ ພວກຫວາແດງ ຊຶ່ງເປັນຊົນເຜົ່າໜຶ່ງທີ່ຢູ່ໃນປະເທດພະມ້ານັ້ນ ສົ່ງທະຫານເຂົ້າມາຢູ່ໃນປະເທດລາວນີ້ປະມານ 5,000 ຄົນ ກຽມຍຶດເອົາແຂວງບໍ່ແກ້ວ ປະມານນັ້ນ. ແລະກໍມີຫຼາຍຊ່ອງໄດ້ກ່າວໄປເຖິງວ່າ ພວກມົ້ງຢາກແຍກປະເທດ ຫຼືວ່າຢາກແຍກດິນແດນແຂວງແຂວງໜຶ່ງຂອງປະເທດລາວອອກໄປເປັນປະເທດຂອງພວກເຂົາເຈົ້າ. ຍິ່ງໄປກວ່ານັ້ນ ພວກເຂົາເຈົ້າກໍຍັງໄດ້ໃສ່ຢາປະເທດລາວວ່າ ສະຖານະການຢູ່ໃນປະເທດລາວນັ້ນ ໂດຍສະເພາະຢູ່ໃນແຂວງບໍ່ແກ້ວນັ້ນ ບໍ່ມີຄວາມສະຫງົບສຸກ ແລະລັດຖະບານລາວ ຫຼືວ່າກອງທັບ ອງລາວນີ້ບໍ່ສາມາດຄວບຄຸມສະຖານະການໄດ້ແລ້ວ ປະມານນັ້ນທ່ານຜູ້ຊົມ. ທັງໆທີ່ລັດຖະບານລາວ ແລະ ກອງທັບລາວນີ້ກໍໄດ້ປະກາດອອກມາຢ່າງຊັດເຈນແລ້ວວ່າ ສະຖານະການນັ້ນໄດ້ກັບຄືນເຂົ້າສູ່ສະພາບປົກກະຕິເປັນທີ່ຮຽບຮ້ອຍແລ້ວທ່ານຜູ້ຊົມ. ຄຳຖາມກໍມີຢູ່ວ່າ ຖ້າວ່າທະຫານລາວສູ້ຮົບກັບຫວ້າແດງແລ້ວ ທະຫານຫວ້າແດງນັ້ນມັນມາແຕ່ໃສ? ມັນມາດ້ວຍວິທີໃດ? ມັນຜ່ານເຂົ້າມາທາງໃດ? ແມ່ນໃຜເປັນຜູ້ເອົາມັນມາ? ອາວຸດຍຸດໂທປະກອນທີ່ມັນນຳມາຕໍ່ສູ້ກັບທະຫານລາວນັ້ນ ມັນໄດ້ມາແຕ່ໃສ? ໃຜເປັນຜູ້ສະໜອງໃຫ້ມັນ? ອັນນີ້ຄືຄຳຖາມທີ່ມັນເກີດຂຶ້ນຢູ່ໃນຫົວຂອງແອດມິນເນາະ. ອັນນີ້ສຳນັກຂ່າວພວກນີ້ມັນໜ້າຈະຕອບໄດ້ ເພາະວ່າສຳນັກຂ່າວພວກນີ້ນັ້ນມັນຮູ້ດີອີ່ຫຼີທ່ານຜູ້ຊົມ. ເພາະສະນັ້ນ ຂ້າພະເຈົ້າຄິດວ່າມັນໜ້າຈະໃຫ້ຄຳຕອບນີ້ໄດ້. ເປັນຫຍັງຂ້າພະເຈົ້າຈຶ່ງວ່າແນວນັ້ນ? ຈຸດເກີດເຫດນີ້ມັນໄກຈາກປະເທດພະມ້າພໍສົມຄວນ, ໝາຍຄວາມວ່າໄກຫຼາຍຮ້ອຍກິໂລແມັດ. ເພາະສະນັ້ນ ຖ້າມັນຈະຜ່ານມາໄດ້ ມັນກໍຕ້ອງຜ່ານມາຈາກປະເທດໄທ, ໂດຍສະເພາະມັນຕ້ອງຜ່ານມາຈາກຈັງຫວັດຊຽງໃໝ່, ຊຽງລາຍ, ແມ່ຮ່ອງສອນ, ມັນຈຶ່ງຈະສາມາດເຂົ້າມາຮອດປະເທດລາວໄດ້. ອັນນີ້ມັນກໍຕ້ອງໄດ້ເບິ່ງກັນໄປຕາມນັ້ນ, ເບິ່ງໄປຕາມຄວາມເປັນຈິງ. ຢູ່ໆ ແລ້ວມັນມາໂຜ່ຢູ່ປະເທດລາວ ມັນໂຜ່ໄດ້ແນວໃດ? ອາວຸດຍຸດໂທປະກອນຄົບມື ນີ້ເຮົາກໍຕ້ອງໄດ້ເບິ່ງໂຕນີ້. ອີກດ້ານໜຶ່ງ ຖ້າແມ່ນເຜົ່າລາວສູງ ຫຼືວ່າຄົນເຜົ່າມົ້ງທີ່ຕໍ່ຕ້ານລັດຖະບານລາວນັ້ນ, ຄຳຖາມກໍມີຢູ່ແມ່ນວ່າ ພວກເຂົາເຈົ້າເຂົ້າມາປະເທດລາວໄດ້ແນວໃດ? ແມ່ນໃຜເປັນຜູ້ລ້ຽງດູຄູເສື້ອພວກເຂົາເຈົ້າ? ອາວຸດຍຸດໂທປະກອນຕ່າງໆ ທີ່ພວກເຂົາເຈົ້ານຳມາຕໍ່ສູ້ກັບກອງທັບປະຊາຊົນລາວນັ້ນ ເຂົານຳມາຈາກບ່ອນໃດ? ເປັນຫຍັງສຳນັກຂ່າວພວກນີ້ຄືຮູ້ຂໍ້ມູນຂ່າວສານກ່ຽວກັບຄົນກຸ່ມນີ້ດີແທ້? ຫຼືວ່າສຳນັກຂ່າວພວກນີ້ເປັນຄົນກຸ່ມດຽວກັນກັບພວກທີ່ໂຈມຕີຄ້າຍທະຫານລາວ, ພຽງແຕ່ວ່າແບ່ງກັນເຮັດໜ້າທີ່ກໍເທົ່ານັ້ນເອງ. ຜູ້ໜຶ່ງເຮັດໜ້າທີ່ໃນການໂຈມຕີ, ຜູ້ໜຶ່ງເຮັດໜ້າທີ່ໃນການເຜີຍແຜ່ຂໍ້ມູນຂ່າວສານ ຫຼືປະມານນັ້ນບໍ່ທ່ານຜູ້ຊົມ? ນອກຈາກນັ້ນແລ້ວ, ສຳນັກຂ່າວ, ນັກວິຊາການ, ຢູທູບເບີໄທຈຳນວນໜຶ່ງ ກໍຍັງພະຍາຍາມລາກເອົາປະເທດລາວນີ້ເຂົ້າໄປກ່ຽວຂ້ອງຢູ່ໃນຄວາມຂັດແຍ່ງກັບປະເທດເພື່ອນບ້ານນີ້ໃຫ້ໄດ້. ທັງອວດໂອ່ງທະນົງໂຕວ່າກອງທັບຂອງເພິ່ນນັ້ນສາມາດເອົາຊະນະກອງທັບລາວໄດ້ແບບສະບາຍໆ. ແຕ່ໃນຄວາມເປັນຈິງແລ້ວ, ແມ້ແຕ່ກອງກຳລັງຫວ້າແດງ ເຊິ່ງເປັນກອງກຳລັງຂອງຊົນກຸ່ມນ້ອຍຢູ່ໃນປະເທດພະມ້ານັ້ນ, ຄົນກຸ່ມນີ້ໄດ້ເຂົ້າມາຕັ້ງ ຫຼືວ່າຍຶດເອົາປະເທດໄທເປັນຖານທີ່ຕັ້ງເປັນເວລາ 10 ກວ່າປີແລ້ວທ່ານຜູ້ຊົມ. ແລະກໍກອງທັບໄທນັ້ນບໍ່ມີຄວາມສາມາດທີ່ຈະກົດດັນໃຫ້ພວກເຂົາເຈົ້າອອກໄປນອກດິນແດນຂອງຕົນເອງໄດ້. ນັບປະສາຫຍັງກັບກອງທັບປະຊາຊົນລາວ, ຖ້າທຽບກັບຫວ້າແດງແລ້ວ, ບໍ່ວ່າຈະເປັນດ້ານແສນຍານຸພາບ, ອາວຸດຍຸດໂທປະກອນ ແລະກໍກຳລັງພົນນະມີເໜືອກວ່າຫວ້າແດງຢູ່ແລ້ວ. ແລ້ວສຳນັກຂ່າວໄທບາງສຳນັກຍັງມາບອກວ່າສາມາດເອົາຊະນະກອງທັບປະຊາຊົນລາວໄດ້ແບບງ່າຍດາຍ. ອັນນີ້ຂ້າພະເຈົ້າຟັງແລ້ວກໍບໍ່ຈັກແນວຊິວ່າເນາະທ່ານຜູ້ຊົມ, ອັນນີ້ກໍປ່ອຍໃຫ້ເຂົາເຈົ້າຄິດໄປ. ດ້ານໜຶ່ງ ສຳນັກຂ່າວພວກນີ້ ຕາມທີ່ຂ້າພະເຈົ້າສັງເກດ ແມ່ນພະຍາຍາມສອດເລື່ອງຂອງຄົນອື່ນ ຫຼືວ່າເລື່ອງເພື່ອນບ້ານ ຖືວ່າເປັນອາຊີບຂອງພວກເຂົາເຈົ້າ ແລະກໍເປັນເລື່ອງທີ່ພວກເຂົາເຈົ້າຖະໜັດທີ່ສຸດ, ຄວາມຂາດສອກອອກຂາວາ, ຫາແຕ່ເລື່ອງໃສ່ຮ້າຍປ້າຍສີປະເທດອື່ນໃຫ້ເສຍໆຫາຍໆ, ທັງໆທີ່ເລື່ອງບ້ານຂອງໂຕເອງນະ ກໍບໍ່ມີປັນຍາທີ່ຈະແກ້ໄຂຢູ່ແລ້ວ. ໂດຍສະເພາະແມ່ນບັນຫາຊາຍແດນໃຕ້ຂອງໄທນັ້ນ, ສົງຂາ, ນະຣາທິວາດ ແລະກໍປັດຕານີນີ້ ເຫັນວ່າມີການບຸກໂຈມຕີ, ການວາງລະເບີດ, ຂ້າທະຫານຕາຍລາຍວັນ. ແຕ່ສຳນັກຂ່າວພວກນີ້ກັບບໍ່ຮູ້ວ່າຄົນກຸ່ມນີ້ມັນມາແຕ່ໃສ, ເປັນກຸ່ມໂຈນ ຫຼືວ່າກຸ່ມເສຍຜົນປະໂຫຍດ ຫຼືວ່າກຸ່ມຕໍ່ຕ້ານລັດຖະບານ ຫຼືວ່າກຸ່ມຕ້ອງການແບ່ງແຍກດິນແດນກັນແທ້. ແລະເຫດການຢູ່ທາງພາກໃຕ້ຂອງປະເທດໄທນັ້ນ ກໍເກີດຂຶ້ນມາໄດ້ຫຼາຍທົດສະວັດແລ້ວທ່ານຜູ້ຊົມ. ແຕ່ແປກທ່ານຜູ້ຊົມ, ສຳນັກຂ່າວ, ນັກວິຊາການໄທ ແລະກໍຢູທູບເບີພວກນີ້ກັບໂງ່ຂຶ້ນມາແບບກະທັນຫັນປະມານນັ້ນແຫຼະທ່ານຜູ້ຊົມ. ພວກນີ້ຖ້າເປັນເລື່ອງປະເທດຂອງຕົນເອງ ເຂົາຈະບໍ່ຮູ້ເລື່ອງຫຍັງທັງສິ້ນ, ແຕ່ຖ້າເປັນເລື່ອງຂອງປະເທດເພື່ອນບ້ານ, ຄົນກຸ່ມນີ້ກັບເສືອກ ແລະຮູ້ດີທຸກເລື່ອງ, ຫຼືຄ້າຍໆກັບວ່າເຂົາເປັນຜູ້ວາງແຜນເພື່ອໃຫ້ເກີດຄວາມວຸ່ນວາຍພາຍໃນປະເທດເພື່ອນບ້ານ ປະມານນັ້ນແຫຼະທ່ານຜູ້ຊົມ. ແລະຂ້າພະເຈົ້າເອງກໍບໍ່ຮູ້ວ່າເຂົາໄປຮຽນວິຊາເສືອກເລື່ອງຂອງຊາວບ້ານ ຈົນຊຳນິຊຳນານແບບນີ້ນັ້ນ ມາແຕ່ສຳນັກໃດກັນແທ້ ຫຼືວ່າບັນພະບຸລຸດເຂົາເຈົ້າສັ່ງສອນມາ. ອັນນີ້ຂ້າພະເຈົ້າກໍວ່າໄປຖາມເຂົາເຈົ້າເອງ, ເຂົາໜ້າຈະຕອບໄດ້. ຄົນກຸ່ມນີ້ບໍ່ໄດ້ເຮັດໜ້າທີ່ໃນການສົ່ງເສີມການຮ່ວມມືລະຫວ່າງປະເທດແມ້ແຕ່ໜ້ອຍດຽວ, ມີແຕ່ຈ້ອງຈະທຳລາຍ. ທັງໆທີ່ລັດຖະບານລາວ, ລັດຖະບານໄທ ແລະກໍລັດຖະບານປະເທດເພື່ອນບ້ານອື່ນໆ ພະຍາຍາມສະແຫວງຫາຈຸດຢືນ ແລະກະຊອກຫາຜົນປະໂຫຍດຮ່ວມກັນ. ຄົນກຸ່ມນີ້ບໍ່ໄດ້ເຄົາລົບລັດຖະບານ ແລະກໍບໍ່ໄດ້ເຄົາລົບສະຖາບັນກະສັດຂອງພວກເຂົາເຈົ້າແມ້ແຕ່ໜ້ອຍດຽວ. ທັງໆທີ່ລັດຖະບານ ແລະກໍສະຖາບັນກະສັດຂອງພວກເຂົາເຈົ້ານັ້ນ ພະຍາຍາມຮັດແໜ້ນສາຍພົວພັນກັບປະເທດຕ່າງໆ, ໂດຍສະເພາະແມ່ນກັບປະເທດເພື່ອນບ້ານນີ້ມາໂດຍຕະຫຼອດ, ແຕ່ພວກນີ້ກັບພະຍາຍາມທຳລາຍ. ພວກເຂົາບໍ່ເຄີຍຄິດເຖິງຜົນກະທົບດ້ານລົບທີ່ອາດຈະເກີດຂຶ້ນ ຖ້າຫາກເກີດຂໍ້ພິພາດລະຫວ່າງສອງປະເທດ ຫຼືເກີດຂໍ້ພິພາດກັບປະເທດເພື່ອນບ້ານ, ຖ້າເກີດມີການປິດດ່ານ ຫຼືວ່າຢຸດຮ່ວມມືກັນ. ສະຫຼຸບລວມແລ້ວ, ການທີ່ປະເທດໄທບໍ່ຖືກກັບປະເທດເພື່ອນບ້ານນັ້ນ ບໍ່ແມ່ນຍ້ອນລັດຖະບານໄທ ຫຼືວ່າຍ້ອນນະໂຍບາຍຂອງໄທ, ແຕ່ມັນເກີດຈາກກຸ່ມຄົນສ່ວນໜ້ອຍພະຍາຍາມບິດເບືອນຂໍ້ມູນຂ່າວສານ, ປຸກປັ່ນສັງຄົມ, ປຸກປັ່ນໃຫ້ປະເທດເພື່ອນບ້ານມີການຜິດຖຽງກັນ, ຕ້ອງການໃຫ້ລັດຖະບານໄທເຮັດສົງຄາມກັບປະເທດເພື່ອນບ້ານ, ເພາະຄົນກຸ່ມນີ້ຄິດວ່າ ຖ້າເກີດສົງຄາມກັບປະເທດເພື່ອນບ້ານ, ກອງທັບຂອງປະເທດເຂົາ ຈະສາມາດເອົາຊະນະກັບກອງທັບປະເທດເພື່ອນບ້ານໄດ້ແບບງ່າຍດາຍນັ້ນເອງ. ແຕ່ເຂົາລືມໄປວ່າ ທະຫານໄທໃນເມື່ອກ່ອນນັ້ນເອົາຊີວິດມາຕາຍຢູ່ໃນປະເທດລາວນີ້ເປັນຈຳນວນມະຫາສານໃນສະໄໝສົງຄາມລັບຢູ່ໃນປະເທດລາວນັ້ນ. ບາງທີພວກເຂົາອາດຈະຢາກຊິມລົດຊາດໃນບັນຍາກາດແບບນັ້ນກໍເປັນໄປໄດ້ ທ່ານຜູ້ຊົມ. ເພາະສະນັ້ນ ຂ້າພະເຈົ້າຈຶ່ງຢາກຝາກເຕືອນປະຊາຊົນຊາວລາວ, ຊາວໄທ ແລະ ກໍປະຊາຊົນໃນປະເທດເພື່ອນບ້ານອື່ນໆ ທີ່ບໍລິໂພກຂໍ້ມູນຂ່າວສານທີ່ກຸ່ມສຳນັກຂ່າວພວກນີ້ ຫຼືວ່າກຸ່ມຄົນພວກນີ້ພະຍາຍາມເຜີຍແຜ່ຂໍ້ມູນຂ່າວສານໄປນັ້ນ, ພະຍາຍາມບໍລິໂພກຂໍ້ມູນຂ່າວສານຢ່າງມີສະຕິ, ເພາະຖ້າເຮົາບໍ່ຮູ້ຈັກຈຳແນກອັນໃດຈິງ ອັນໃດບໍ່ຈິງນັ້ນ, ເຮົາກໍຈະເກີດການຜິດຖຽງກັນ ແລ້ວຜົນສຸດທ້າຍແລ້ວກໍຈະບໍ່ມີຜູ້ໃດ. ນີ້ແຫຼະຄັບທ່ານຜູ້ຊົມ, ນັກຂ່າວລາວໄມ່ພໍໃຈສຳນັກຂ່າວໄທນະ ທີ່ລາຍງານຂ່າວກ່ຽວກັບສະຖານະການຂອງ ສປປ ລາວ ລະຫວ່າງກອງກຳລັງໄມ່ຊາບຝ່າຍຕິດອາວຸດບຸກຖານທັບລາວນະ, ທຳໃຫ້ທະຫານລາວເສຍຊີວິດຫຼາຍລາຍນະທ່ານຜູ້ຊົມ. ແລ້ວກໍ ຊ່ອງຂ່າວໄທນະຄັບ ຫາຂໍ້ມູນ ແຫຼ່ງຂໍ້ມູນຫຼາຍໆຊ່ອງມານະຄັບ ມາວິເຄາະສະຖານະການໃນລາວ, ແຕ່ນັກຂ່າວລາວໄມ່ພໍໃຈນະຄັບ ທີ່ນັກຂ່າວໄທແຊກແຊງເລື່ອງພາຍໃນຂອງລາວນະທ່ານຜູ້ຊົມ. ທຳໃຫ້ນັກຂ່າວລາວຄົນນີ້ອອກມາອະທິບາຍໃຫ້ນັກຂ່າວໄທ ຫຼືວ່າອອກມາໄມ່ພໍໃຈນັກຂ່າວໄທເປັນຢ່າງມາກນະຄັບທ່ານຜູ້ຊົມ. ເພາະວ່າອະໄລ? ມັນເປັນເລື່ອງຈິງ ແຕ່ວ່າຮັບຄວາມຈິງໄມ່ໄດ້ນະຄັບ. ໄທເຂົາວິເຄາະຂໍ້ມູນມາຢ່າງດີແລ້ວນະທ່ານຜູ້ຊົມ, ເຂົາມີຂ່າວກອງເຂົາ, ເຂົາບອກວ່າເປັນກຸ່ມຕິດອາວຸດຄ້າຢາ ກໍຄືກຸ່ມຕິດອາວຸດຄ້າຢາຈິງໆນະທ່ານຜູ້ຊົມ. ແລ້ວທາງການລາວນະ ຈັບຄົນໃນໝູ່ບ້ານຈຽງຕ້ອງ 40 ຄົນ ເກືອບກ້ຽງໝູ່ບ້ານ ກໍມີວິສາມັນຄົນໃນໝູ່ບ້ານດ້ວຍນະທ່ານຜູ້ຊົມນະ. ສາເຫດກໍມາຈາກການປະທະກັນລະຫວ່າງທະຫານລາວກັບກຸ່ມຕິດອາວຸດນີ້ແຫຼະທ່ານຜູ້ຊົມ. ກໍເລີຍທຳໃຫ້ຈັບຊາວບ້ານໄປ 40 ຄົນ ໄມ່ຮູ້ຈະເປັນຕາຍຮ້າຍດີຍັງໄງກໍໄມ່ຮູ້ນະທ່ານຜູ້ຊົມ. ຕ້ອງມາຕິດຕາມຮັບຊົມຕໍ່ໄປຄັບ.